Dallas nvng Fort Worth wamà ní taq a lì we Rvwàng cèrì oqà wa boy wáshàì we íe. Dèní nø November 25 nì íe. Dèní nø American múng oqà wa boy ang nì í dø tiqdvchá nøngmaq gø yàmúng a lì we í rvt nø yànì taq boy wáshàì íe, nv̀mchv̀ng rìe. Yapè nø rvmè nv̀mdop íe. This is a song about giving thanks for every day and everything that God has provided for us and praising and worshiping Him. ခင်ဖောင်တချင်းဟုတ်တယ် အဲ့ဒါကြောင့် Yarì nø kwèn svng rvpcèrì ang nøngnvm íe. Yalùng nø Fort Worth wamà mòyà mvdò íshàe. ဒီသီချင်းခေါင်းစဉ်က ရှံလျက်ရှိသော ခွက်ဖလားလို့ မေးရပါတယ်။ Vpè nø taqpǿ jòng íe, gita dvmá í ré. Yarì nø kàgǿí we namaqí èshánøng nà íe. အားလုံးကို ကျေးဇူးတင်ပါတယ်။ ပြီးတော့ သုံးဆောင်ပြင်ဆင်ထားတဲ့ အစားအစာတွေ သုံးဆောင်ဖို့ရန်အတွက် အားလုံးပြင်ဆင်ကြရအောင်။ ပြီးတော့လည်း ခုနပြောကြေညာထားတဲ့အတိုင်းပဲ စည်းဝေးပြီးတဲ့နောက်ပိုင်းမှာ ကျွန်တော်တို့ရဲ့ ပျော်ပွဲရွှင်ပွဲအချိန် ကျေးဇူးများကြီးတင်ပါတယ်။ နောက်နေ့လည်း ဘုရားရဲ့ကျေးဇူးတော် ချီးမွမ်းနိုင်ပါစေလို့ ဆုတောင်းပါတယ်။ Bye bye. ဒါစကားပြောမယ်။ အများကြီးပါပဲ။ ဒါပေမဲ့ အခုတော့စားတဲ့အချိန်ရောက်တဲ့အတွက် ဝဝပဲစားတော့မယ်။ ဒီမှာလေ။ ခေါင်ရဲ့။ အော် ခေါင်ရဲ့လား။ Wrong one. Oh, Thanksgiving. Yapè nø dvkø̀m íe. Yamè ní nø làngwàng nvng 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 íe. Okay, okay, everybody. Oqà wa boy taq yadø vmpà tiqdø a mìe. Yaq nø nøngmaq oqà wa boy yaq íe. နောက်မှာရှိတဲ့လူတွေအားလုံး အထဲကိုဝင်ကြပါခင်ဗျာ။ ကျွန်တော် မဲလိုက်ပြီးမှ တခြား activity လုပ်ဖို့ စီစဉ်ထားပါတယ်။ Hi! That's bad idea.